ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་ང་དང་དེ་ནས་ཀ་ལག་ལེན་37མའི་དེ་ནས་མདང་ནང་ཀ་ང་དང་རིམ་པ་བཞིན་དུ་ཞུན་ཅིག་ཡོངས་ཏེ་ནོག། དེ་རིང་ང་དང་ཚན་པོ་དེ་ནས་ཀ་སྦྱོར་བ་བྱང་ཆུབ་ཀྱི་སེམས་སྒོམ་པ་ཟེར་ཁན་ནི་ཀོ་ཡག་ཨིན་ནོག་ཧ་ལེ་ཀ་ཁེ་ཏེ་ན། སོང་པ་སང་ན་ད་དེ་ནས་འོ་ན་སྦྱོར་བ་བྱང་ཆུབ་ཀྱི་སེམས་སྒོམ་པ་ཟེར་ཁན་པོ་ཅིག་དེ་ལ་ཁོ་རང་ནང་བ་ཡང་ས་བཅད་ལ་ང་དང་ཀུན་རྫོབ་བྱང་ཆུབ་ཀྱི་སེམས་སྒོམ་པ་དང་དོན་དམ་བྱང་ཆུབ་ཀྱི་སེམས་སྒོམ་པ་གཉིས་ཡོད་དེ་ནོག་ཧ་ལེ། སོང་པ་སང་ན་ད་དེ་ནས་ཀུན་རྫོབ་བྱང་ཆུབ་ཀྱི་སེམས་སྒོམ་སྟངས་སྐོར་ལ་ད་མདང་ཚུགས་པ་ང་དང་ཞུན་ཅིག་ཡོངས་ཏེ་ནོག། མདང་འདི་ཀ་ལྟ་ག་ང་དང་སྐྱེས་བུ་ཆེན་པོའི་ལམ་གྱི་རྣམ་གཞག་ནང་ཀུན་རྫོབ་བྱང་ཆུབ་ཀྱི་སེམས་སྒོམ་སྟངས་སྐོར་ལ་འོ་ད་མདང་ཚུགས་པ་ང་དང་དེ་སྐོར་ལ་ཀྱང་ཞུན་ཅིག་ཡོངས་ཏེ་ནོག། ད་དེ་རིང་ངི་ཀ་ན་ང་དང་ས་བཅད་གཉིས་པ་དོན་དམ་བྱང་ཆུབ་ཀྱི་སེམས་སྒོམ་པ་ཟེར་ཁན་པོ་འོ་དེ་སྐོར་ལ་ཞུན་ཅིག་ཆ་ཆ་ནོག་ཧ་ལེ། ད་འོ་ན་དོན་དམ་བྱང་ཆུབ་ཀྱི་སེམས་སྒོམ་པ་ཟེར་ཁན་པོ་ཅིག་ཁོའི་ནང་ལོགས་ཀ་སྒོམ་ལུགས་སྒོམ་སྟངས་པོ་ལ་ཡང་ནང་ལོགས་ཀ་ས་བཅད་ང་དང་ཕེ་དགོས་ཟེར་པ་སང་ན་མཉམ་བཞག་ཏུ་སྤྲོས་བྲལ་འཛིན་མེད་དུ་སྒོམ་སྟངས་ཅིག་དང་རྗེས་ཐོབ་ཏུ་ཆགས་སྡང་གི་ཡུལ་ལ་བདེན་ཞེན་སྤོང་སྟངས་ཅིག་ས་བཅད་རྣམ་པ་གཉིས་ཡོད་དེ་ནོག་ཧ་ལེ། ད་འོ་ན་མཉམ་བཞག་ཏུ་དེ་ནས་ཀ་སྤྲོས་བྲལ་འཛིན་མེད་དུ་སྒོམ་སྟངས་པོ་ག་ཟུག་ཨིན་ནོག་ཟེར་ཁན་པོ་ཅིག་ང་དང་དེ་རིང་འོ་ད་འོ་དེ་སྐོར་ལ་ཞུ་ཅེས་ནོག་ཧ་ལེ། ད་དེ་སྐོར་ལ་ཞུན་ཅིག་ཡོང་ཁན་པོ་ཅིག་དག་ས་ང་དང་རྒྱལ་སྲས་ལག་ལེན་37མའི་ནང་རྩ་བའི་ནང་ཅི་གསུངས་ཏེ་ཡོད་ནོག་ཟེར་ན། ཇི་ལྟར་སྣང་བ་འདི་དག་རང་གི་སེམས། སེམས་ཉིད་གདོད་ནས་སྤྲོས་པའི་མཐའ་དང་བྲལ། དེ་ཉིད་ཤེས་ན་གཟུང་འཛིན་མཚན་མ་རྣམས། ཡིད་ལ་མི་བྱེད་རྒྱལ་སྲས་ལག་ལེན་ཡིན། གསུངས་ཏེ་འདུག་ག་ལེ། ཧ་ལེ་ཇི་ལྟར་སྣང་བའི་ཆོས་འདི་དག་ཚང་མ་རང་གི་སེམས་ཉིད་ཀྱི་ས་ལེ་དེ་ནས་ཀ་ཨིན་ན་ཟུག་གི་ག་ཐོག་མ་ན་གདོད་མ་ན་སྤྲོས་པ་དང་བྲལ་ཏེ་ནོག། བདེན་པར་མ་གྲུབ་པ་ནོག། བདེན་པར་གྲུབ་པའི་ངོར་ནམ་ཡང་གྲུབ་མྱོང་མེད་ཀྱག་གསུངས་པ་སང་ན་ཆོས་ཐམས་ཅད་འོ་དེ་ནས་ག་ཁེ་ཏེ་ན་ང་དང་སྤྲོས་པ་དང་བྲལ་བ་ཟེར་ཁན་པོ་ཅིག་བདེན་པར་གྲུབ་པ་དང་བྲལ་བ། རང་གི་མཚན་ཉིད་ཀྱིས་གྲུབ་པ་དང་བྲལ་བ་ཟེར་ནོག། མདོར་བསྡུ་ན་རང་གི་མཚན་ཉིད་ཀྱིས་མ་གྲུབ་པ་ཨིན་ཀྱག། ཨིན་ན་ང་དང་རང་གི་མཚན་ཉིད་ཀྱིས་གྲུབ་པར་འཛིན་ཡོད་ཀྱག། ང་དང་བདེན་པར་གྲུབ་པར་འཛིན་ཡོད་ཀྱག། སོང་པ་སང་ན་ང་དང་འཛིན་སྟངས་པོ་དང་ཆོས་ཀྱི་གནས་སྟངས་པོ་གཉིས་ཀ་སོ་སོ་སོང་སྟེ་ཡོད་ཀྱག། སོང་པ་སང་ན་ད་འོ་ན་དེ་སྟོང་པ་ཉིད་ཀྱི་རྣམ་གཞག་པོ་ང་དང་ཤེས་ན་ཅི་ཡོང་ཡོད་ཀྱག་ཟེར་ན། ང་དང་རྒྱུད་ལ་ཡོད་ཁན་ནི་དེ་ཆོས་ཐམས་ཅད་བདེན་པར་གྲུབ་པར་འཛིན་ཏེ་འདུག་བསམ་ཁན་ནི་འོ་དེ་འཛིན་པའམ་འོ་དེ་འཛིན་པའི་མཚན་མ་རྣམས་འོ་ད་དེ་ནི་ང་དང་ལྡོག་བྱེད་ཀྱག། སེམས་ནང་ལ་ཡོང་ང་མེད་ཀྱག། ཡིད་ལ་མི་བྱེད་པ་རྒྱལ་སྲས་ལག་ལེན་ཡིན་ཟེར་ཁན་པོ་ཅིག། འོ་ད་རྒྱལ་སྲས་བྱང་ཆུབ་སེམས་དཔའ་ངོ་ལ་ཅི་སྐྱོད་དེ་ཀྱག་ཟེར་ན། ཆོས་ཐམས་ཅད་བདེན་པར་གྲུབ་ཁན་པོ་མེད་ཁན་པོ་གཟིགས། ཆོས་ཐམས་ཅད་བདེན་པར་མ་གྲུབ་ཁན་པོ་མཁྱེན་ཁན་པོ་ཅིག། ཆོས་ཅི་དང་ཅི་ལ་ཡང་འོ་ཞེན་པ་དེ་ཡོང་ང་མེད་ཀྱག། ཞེན་པ་མ་ཡོང་ཁན་པོ་ཅིག་དེ་ཀ་ན་འདོད་ཆགས་ཡོང་ང་མེད་ཀྱག། དེ་ཀ་ན་ང་རྒྱལ་ཡོང་ང་མེད་ཀྱག། དེ་ཀ་ན་གཏི་མུག་ད་ང་དང་ག་ཁེ་ཏེ་ན་འདོད་ཆགས་ཞེ་སྡང་ང་རྒྱལ་ལ་སོགས་པ་ད་ཉོན་མོངས་ཀྱི་རིགས་ཚང་མ་འོ་ད་གོ་མ་རྐང་འཛིན་ཁན་པོ་ཁེ་ཏེ་ན་སུ་ནོག་ཟེར་ན་བདག་འཛིན་མ་རིག་པ་ཡིན་པ་སང་ན་མ་རིག་པ་ཅི་འཛིན་ཡོད་ཀྱག། འོ་ཆོས་ཐམས་ཅད་བདེན་པར་གྲུབ་པར་འཛིན་ཏེ་ཡོད་ཀྱག། ཨིན་ན་ཟུག་ང་དང་མ་རིག་པ་ལ་མང་པོ་མང་པོ་ཡོང་ང་ནོག། ང་དང་ལས་ཅི་དང་ཅི་ཞིག་ལ་བྱ་བ་ཅི་ཞིག་ལ་རྨོངས་པའི་མ་རིག་པ་ཡོང་ང་ནོག། ད་དེ་མ་རིག་པ་ཚང་མའི་ནང་ཚང་མ་སང་ཐུ་ཤོས་པོ་ཁེ་ཏེ་ན་འོ་ཆོས་ཐམས་ཅད་བདེན་པར་གྲུབ་པར་འཛིན་པའི་འོ་འཛིན་པའམ་བདག་འཛིན་མ་རིག་པ་ཟེར་ཁན་པོ་ཁེ་ཏེ་ན་ད་ང་དང་འཁོར་བའི་རྩ་བ་ཡིན་ཟེར་ནོག། འོ་ད་ང་དང་ཚང་མ་འཁོར་བའི་ནང་འཁོར་བཅུག་ཁན་ནི་གཞི་རྩ་མཐར་ཐུག་པ་དེ་འོ་ད་ག་ཡིན་ཀྱག་ཟེར་ན་འོ་ད་བདག་འཛིན་མ་རིག་པ་ཡིན་ཀྱག། ད་བདག་འཛིན་མ་རིག་པ་ཟེར་ཁན་པོ་ཅིག་ཆོས་ཐམས་ཅད་བདེན་པར་གྲུབ་པར་འཛིན་པའི་འཛིན་པ། འོ་ཆོས་ཐམས་ཅད་རང་གི་མཚན་ཉིད་ཀྱིས་གྲུབ་པར་འཛིན་པའི་འཛིན་པ། འོ་ད་ང་དང་དཔེར་ན་ང་དང་མདང་དེ་རིང་ཚན་རིག་པ་ངོ་ནས་སང་ཞུ་ཡ་ནོག། ང་དང་ཆོས་ཟེར་ན་ཁེ་ཏེ་ན་འོ་ད་སངས་རྒྱས་བཅོམ་ལྡན་འདས་དང་དེ་ནས་དཔལ་མགོན་འཕགས་པ་ཀླུ་སྒྲུབ་གཙོས་པའི་སྔར་གྱི་དེ་ནས་ག་བླ་མ་སྐྱེས་བུ་དམ་པ་ཚང་མས་འོ་ད་ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་ཆོས་ཐམས་ཅད་ཧ་ལེ་དངོས་པོ་ཐམས་ཅད་འོ་ད་བདེན་པར་གྲུབ་པ་རྡུལ་ཙམ་ཡང་མི་ནུག། རང་བཞིན་གྱིས་གྲུབ་པ་རྡུལ་ཙམ་ཡང་མི་ནུག། རང་ངོས་ནས་གྲུབ་པ་རྡུལ་ཙམ་ཡང་མི་ནུག། འོ་ད་ང་དང་བསམ་བློའི་ནང་འོ་དེ་ནས་བདག་འཛིན་མ་རིག་པའི་དབང་གིས་འོ་དེ་ནས་སྣང་དུས་སྒང་ལ་ཡང་སྣང་ཙ་ན་ཡང་འོ་བདེན་པར་གྲུབ་པར་སྣང་། སེམས་ལ་འཛིན་ཙ་ན་ཡང་བདེན་པར་གྲུབ་པར་འཛིན། དེའི་དབང་གིས་འོ་དེ་ནས་ག་ཉོན་མོངས་པ་འདོད་ཆགས་ཞེ་སྡང་ཀུན་དྲངས་ཏེ་ཁྱོངས། དེའི་དབང་གིས་ལས་ངན་པ་མི་དགེ་བ་སྣ་ཚོགས་པ་ཞིག་བསགས། དེའི་དབང་གིས་ང་དང་འཁོར་བ་འཁོར་རེད་ཟེར་པོ་ཅིག། འོ་ད་འཁོར་བའི་རྩ་བ་བདག་འཛིན་མ་རིག་པ་ཡིན། ཡང་མེན་ན་འཁོར་བའི་རྩ་བ་འཇིག་ལྟ་ཡིན་གསུང་ཅེས་པོ་འོ་དེ་ཡིན་ཀྱག་ད། འོ་ད་ང་དང་གལ་ཏེ་དེ་ནས་ད་ཁྱེད་འོ་ན་ཕན་ཐོགས་པོ་ཅི་ཡོད་ཀྱག་ཟེར་ན་ཧ་ལེ། ག་སྟོང་པ་ཉིད་ཀྱི་རྣམ་གཞག་པོ་ཧ་གོ་སྟེ་དེ་སེམས་ལ་ཡང་ཡང་སྒོམས་ཏེ་དེ་ལ་གོམས་འདྲིས་བསྟེན་ན་པོ་ཅིག། འོ་དེ་ནས་ཕན་ཐོགས་པོ་ཅི་ཡོད་ཀྱག་ཟེར་ན་པོ་ཅིག། འོ་ད་དེ་ནས་དེ་ ཁྱེར་ཏེ་ན་ང་ཏང་ལས་ངན་སྡིག་སྒྲིབ་དག་ཅེས་ལ་ཡང་དེ་བ་སང་ལྷག་པ་མེད་ཅོ་ནོག། ཚོགས་བསོད་ནམས་བསགས་ཅེས་ལ་ཡང་དེ་བ་སང་ལྷག་པ་མེད་ཅོ་ནོག། འོ་ད་མདོར་བསྡུ་ན་འོ་ད་ཀ་ཟུག་ཞིག་ཡིན་ན་ལས་སྡིག་སྤོང་དགེ་བ་ཚང་མ་སང་མཆོག་ཏུ་གྱུར་པ་ཚང་མ་སང་བླ་ན་མེད་པ་གོང་ན་མེད་པ་ཨེ་ནི་ག་ཁྱེར་ཏེ་ན་ཅི་ནོག་ཟེར་ན་སྟོང་པ་ཉིད་ཀྱི་སྐོར་ལ་བསམ་བློ་བཏང་སྟེ་སྟོང་པ་ཉིད་རྟོགས་པའི་ཤེས་རབ་ཡང་མིན་ན་སྟོང་པ་ཉིད་ཀྱི་གནས་སྟངས་པོ་ཧ་གོ་སྟེ་འོ་དེ་ལ་ཉམས་ལེན་ཅིག་བཅོ་ན་འོ་ད་ཉམས་ལེན་ཐམས་ཅད་ཀྱི་ནང་ལ་ཨེ་ནི་མཆོག་ཏུ་གྱུར་པ་འོ་བླ་ན་མེད་པ་འོ་ད་དེ་ནི་བདེན་པ་ཨེ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་ཨེ་ནི་ཡོད་ནང་མེད་ནང་པོ་ཡིན་པ་སང་ན་འོ་དེ་ཀ་ན་འོ་ད་ང་ཏང་སྟོང་པ་ཉིད་ཀྱི་སྐོར་པོ་ཁྱེར་ཏེ་ན་བདེན་པའི་འོ་ད་ནང་པ་སངས་རྒྱས་པའི་ཨེ་ནི་ཆོས་ཟེར་ན་ཚང་མ་སང་ཁག་ཅན་རྩེ་ནོག། བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་ཨེ་ནི་འཁོར་ལོ་བར་པའི་སྐབས་སུ་ཁྱེར་ཏེ་ན་ང་ཏང་བྱ་རྒོད་ཕུང་པོའི་རི་ཡ་ཨེ་ནི་ཆོས་འཁོར་བར་པ་ཡང་མིན་ན་མཚན་ཉིད་མེད་པའི་ཆོས་འཁོར་སྐོར་རན་པོ་ཅིག་འོ་ད་མགོ་ན་མཇུག་ཚུགས་པ་ཨེ་ནི་ང་ཏང་སྟོང་པ་ཉིད་ཀྱི་སྐོར་ལ་གསུངས་ཡིན་ཅིག་སྐྱོད་དེ་ནོག་ཧ་ལེ། དཔེར་ན་ང་ཏང་ཤེས་རབ་སྙིང་པོ་འོན་ཁྱེར་ཏེ་ན་འོ་ད་སྟོང་པ་ཉིད་སྟོན་པའི་ཨེ་ནི་སངས་རྒྱས་སི་གསུང་འོ་ད་སྙིང་པོ་སྙིང་པོ་ཤེས་རབ་སྙིང་པོ་གསུངས་སུ་འདུག་ཧ་ལེ། འོ་ཤེས་རབ་ཟེར་པོ་ཅིག་ག་ཤེས་རབ་ཟེར་ན་ད་སྟོང་ཉིད་རྟོགས་པའི་ཤེས་རབ། འོ་ཆོས་ཐམས་ཅད་ཀྱི་གནས་སྟངས་པོ་ཨེ་ནི་བདེན་པར་མེད་པར་རྟོགས་པའི་ཤེས་རབ། འོ་ཆོས་ཐམས་ཅད་འོ་དེ་ནི་རང་བཞིན་རང་གི་མཚན་ཉིད་ཀྱིས་གྲུབ་པ་ཨེ་ནི་མེད་པར་རྟོགས་པའི་ཤེས་རབ། འོ་རང་གི་མཚན་ཉིད་ཀྱིས་གྲུབ་པར་འཛིན་པའི་འཛིན་པ་བདག་འཛིན་མ་རིག་པ་འཁོར་བའི་རྩ་བ་ལ་བདེན་པའི་ད་དངོས་སུ་གནོད་མཁན་ཁོའི་བདེན་པའི་ད་ང་ཏང་ག་ཁྱེར་ཏེ་ན་ཁ་བརྡའི་ཡོད་ནང་མེད་ནང་པོ་སུ་ནོག་ཟེར་ན་འོ་ད་དེ་ནི་སྟོང་ཉིད་རྟོགས་པའི་ཤེས་རབ་ཡིན་ནོག། འོ་ད་དེ་ལྟ་བུའི་སྟོང་ཉིད་རྟོགས་པའི་ཤེས་རབ་པོ་ཨེ་ནི་ང་ཏང་རྒྱུད་ལ་སྐྱེ་ཉན་ན་འོ་དེ་རྟོགས་ན་འོ་ད་དེ་ནི་བདེན་པ་ཨེ་ནི་ཚོགས་བསོད་ནམས་བསགས་ཅེས་ལ་ཡང་མཆོག་ཏུ་གྱུར་པ། སྡིག་སྒྲིབ་སྦྱོང་ཅེས་ལ་ཡང་མཆོག་ཏུ་གྱུར་པ། འོ་དཔེར་ན་ང་ཏང་སྟོང་ཉིད་རྟོགས་པའི་ཤེས་རབ་པོ་དུས་རྒྱུན་ན་ང་ཏང་ཨེ་ནི་ཕྱག་དཔེ་ངོ་ནས་ན་སྒྲོན་མེ་ནང་བཞིན་ཡིན་ཟེར་ནོག། ག་ང་ཏང་འོད་ཅིག་མཆོད་མེ་ཞིག་ཡང་མིན་ན་སྒྲོན་མེ་ཞིག་ཨེ་ནི་སྤར་ན་ཨེ་ནི་ག་ཁང་པ་མུན་དིག་གི་ནང་ཡོད་མཁན་ཡིན་ཏེ་མུན་པ་ཐམས་ཅད་རོབ་པོ་སངས་ཏེ་ཀྱག། ག་མུན་ཁུང་ཅིག་གི་ནང་ང་ཏང་སྒྲོན་མེ་ཞིག་སྤར་རན་པོ་ཅིག་ཨེ་ནི་དེ་ཁང་པའི་ནང་བ་མུན་པ་ཐམས་ཅད་རོབ་སེལ་མཁན་འོ་ཆ་ཚང་སེལ་མཁན་ནང་བཞིན་ཧོ་ལེ་ཁོ་རང་བཞིན་གྱི་ཁོ་རང་གསལ་པོ་གྱུར་མཁན་ནང་བཞིན་འོ་ཤེས་རབ་སྟོང་པ་ཉིད་ཀྱི་དོན་པོ་ཨེ་ནི་ང་ཏང་མ་ནོར་བ་རྟོགས་ན། ཤེས་རབ་སྟོང་པ་ཉིད་པོ་རྟོགས་ན་འོ་ད་དེ་ནི་ག་ཁྱེར་ཏེ་ན་དེའི་ངང་ན་སྐོ་རྟོགས་པའི་ངང་ན་ཨེ་ནི་ཡང་ཡང་སེམས་ལ་གོམས་འདྲིས་བསྟེན་པའི་སྒོ་ནས་སྒོམ་མན་པོ་ཅིག་ཨེ་ནི་ཉེས་ལྟུང་སྡིག་སྒྲིབ་ཐམས་ཅད་ཀྱང་དེ་ན་དག་ག་ཀྱག། འོ་ད་དེ་སང་ཉེས་ལྟུང་སྡིག་སྒྲིབ་ཐམས་ཅད་ཨེ་ནི་ག་རྩ་བ་ན་སྤང་ཅེས་པོ་ཡང་འོ་དེ་ན་ཡོང་ང་ཀྱག། ད་དེ་ཡོང་མཁན་པོ་ཡང་ཨེ་ནི་བཅོམ་ལྡན་འདས་རང་གི་མདོའི་ནང་ག་ཟུག་ཞིག་གསུངས་ཏེ་འདུག་ཟེར་ན། གང་ཞིག་འགྱོད་ཚངས་བྱེད་འདོད་ན། དྲག་པོ་འདུག་ལ་ཡང་དག་ལྟོས། དྲང་པོར་འདུག་ལ་ཡང་དག་ལྟོས། ཡང་དག་ཉིད་ལ་ཡང་དག་ལྟ། ཡང་དག་མཐོང་ན་རྣམ་པར་གྲོལ། འདི་ནི་འགྱོད་ཚངས་མཆོག་ཡིན་ནོ། འོ་ད་མི་སུ་དང་སུ་ཞིག་གིས་ཨ་ལེ། འོ་དེ་ནས་ག་ཁྱེར་ཏེ་ན་སོ་སོ་རང་འདི་སྔན་ལ་སྡིག་པ་མི་དགེ་བའི་ལས་སྣ་ཚོགས་པ་ག་ཟུག་ཞིག་བཅོས་ཏེ་ཡོད་ན་ཡང་། འོ་དེ་བདག་ཉིད་འགྲོ་ན། འོ་དེ་སྡིག་པ་མི་དགེ་བའི་ལས་ངན་པ་དང་མི་དགེ་བ་སྣ་ཚོགས་པ་ག་ཟུག་ཞིག་བཅོས་ཏེ་ཡོད་ན་འོ་དེ་གལ་ཏེ་ང་ཏང་བདག་ཉིད་ཡོད་ན། འོ་དེ་ནས་ག་ལུས་དྲང་པོར་འདུག་སྟེ་ཨེ་ནི་སྒོམ་ཉམས་ལེན་བཅོས་ཏེ་ཤེས་རབ་སྟོང་པ་ཉིད་ཀྱི་དོན་ལྟོས། ཤེས་རབ་སྟོང་པ་ཉིད་ཀྱི་དོན་ཧ་གོ་བཅུག་སྟེ་དེ་ཀ་ན་སྒོམ་ཡང་ཡང་རྒྱོབ་གསུངས་ཏེ་ནོག། ཡང་དག་ཉིད་ལ་ཡང་དག་ལྟ། ཡང་དག་པའི་དོན་ལ་ཨེ་ནི་སེམས་ཡང་དག་པའི་ལྟ་དགོས་ཏེ་ནོག། འོ་དེ་ལྟ་ན་ཡང་དག་པའི་དོན་པོ་ང་ཏང་མཐོང་ང་ནོག། མཐོང་ང་པོ་ཅིག་དེ་ཤེས་ས་ནོག། ཤེས་ས་པོ་ཅིག་དེ་སྒོམ་ན་འོ་དེ་ནི་དེ་ཉིད་འགྱོད་ཚངས་མཆོག་ཡིན་ནོག། འོ་ད་དེ་ནི་ང་ཏང་སྔན་ལ་འདི་སྔན་ལ་སྡིག་པ་མི་དགེ་བའི་ལས་སྣ་ཚོགས་པ་ག་ཟུག་ཞིག་བཅོས་ཏེ་ཡོད་ན་འོ་དེ་ཚང་མ་ཨེ་ནི་དག་ཅེས་སི་ཨེ་ནི་ད་ག་མཆོག་ཏུ་གྱུར་པ་འོ་དེ་ན་ཡིན་གསུངས་ཏེ་ནོག། ཧ་ལེ་དེ་ན་ཚོགས་ལ་ང་ཏང་དེ་ནི་མགོན་པོ་ཨེ་ནི་ཞི་བ་ལྷའམ་ཧ་ལེ་མདོར་བསྡུ་ན་ག་ཁྱེར་ཏེ་ན་སྤྱོད་འཇུག་གི་ནང་དེ་ནི་འཕགས་པ་ཞི་བ་ལྷས་ཨེ་ནི་ཅི་གསུངས་ཏེ་ནོག་ཟེར་ན། ཉོན་མོངས་པ་དང་ཤེས་བྱའི་སྒྲིབ། མུན་པའི་གཉེན་པོ་སྟོང་ཉིད་ཡིན། མྱུར་དུ་ཐམས་ཅད་མཁྱེན་འདོད་པས། ཅིའི་ཕྱིར་དེ་ཉིད་སྒོམ་མི་བྱེད། འོ་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་ཀྱི་དེ་ནི་མུན་པའམ་འོ་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་ཀྱི་གཉེན་པོ་ཡང་མིན་ན་ཁ་བདེ་བོ་སུ་ཡིན་ནོག་ཟེར་ན་སྟོང་ཉིད་རྟོགས་པའི་ཤེས་རབ་ཡིན་ནོག་གསུངས་ཏེ་ནོག། འོ་ད་སྟོང་ཉིད་རྟོགས་པའི་ཤེས་རབ་འོ་ན་མྱུར་དུ་ཟེར་ན་མགྱོགས་པ་ན་མགྱོགས་པ་སངས་རྒྱས་ཀྱི་གོ་འཕང་ཐོབ་པར་འདོད་པའི་ག་མི་སུ་དང་སུ་ཞིག་གང་ཟག་སུ་དང་སུ་ཞིག་ཡིན་ན་ཡང་སངས་རྒྱས་སི་གོ་འཕང་མགྱོགས་པ་ཐོབ་སྙིང་འདོད་ན་འོ་དེ་ནི་སྟོང་ཉིད་རྟོགས་པའི་ཤེས་རབ་ཅི་ཡང་འབད་ད་མེད། སྟོང་ཉིད་རྟོགས་པའི་ཤེས་རབ་ཅི་བ་སྒོམ་མ་མེད། སྟོང་ཉིད་རྟོགས་པའི་ཤེས་རབ་རང་ཉིད་ཀྱིས་རྟོགས་པའི་སྒོ་ནས་འོ་ཡང་ཡང་སྒོམས་ཏེ་བདག་འཛིན་མ་རིག་པ་ཅི་བ་སྤང་ང་མེད་གསུངས་ཏེ་ནོག། ག་ཁྱེད་དང་རྒྱལ་སྲས་ཆེན་པོ་ཞི་བ་ལྷས་བདེན་པའི་རང་སྤྱོད་འཇུག་གི་ནང་གསལ་པོ་གསུངས་ཏེ་འདུག་ག་ལ། ཉོན་མོངས་པ་དང་ཤེས་བྱའི་སྒྲིབ། མུན་པའི་གཉེན་པོ་སྟོང་ཉིད་ཡིན། མྱུར་དུ་ཐམས་ཅད་མཁྱེན་འདོད་པས། ཅི་ཕྱིར་དེ་ཉིད་སྒོམ་མི་བྱེད་གསུངས་ཏེ་འདུག་ག་ལ། འོ་གསུངས་པ་སང་ན་ད་དེ་ཀ་ན་ང་དང་ཅི་གསུངས་ཏེ་ནོག་ཟེར་ན་འོ་ད་བདེན་པའི་ཨ་ལས་སྟོང་ཉིད་རྟོགས་ན་སྟོང་ཉིད་རྟོགས་པའི་ཤེས་རབ་པོ་ཨེ་ནི་ང་དང་ཡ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 ང་སྒོམ་ཉན་ན། འོ་དེ་ནི་ག་ཁྱེད་དེ་ན་འོ་ད་དེ་ནི་སྡིག་སྒྲིབ་སྦྱོང་ཆ་ལ་ཡོད་ནང་མེད་ནང་། འོ་དེ་ནི་ག་ཉོན་མོངས་པ་དང་ཤེས་བྱའི་སྒྲིབ་པ་ཨེ་ནི་སྤང་ཆ་སི་ཁག་ནོན་པོ་ཨེ་ནི་ཡོད་ནང་མེད་ནང་ཡིན་ནོག། ད་དེ་ན་ཙོགས་ལ་ཨེ་ནི་ཚོགས་གསོག་པ་དང་བསོད་ནམས་བསགས་པའི་ཡང་རྟེན་དུ་བླ་ན་མེད་པ་ཨེ་ནི་ཅི་ནོག་ཟེར་ན་འོ་དེ་ན་སྟོང་ཉིད་རྟོགས་པའི་ཤེས་རབ། འོ་ད་གལ་ཏེ་འོ་དེ་སྟོང་ཉིད་རྟོགས་པའི་ཤེས་རབ་ཡིན་ན་ཟུག་ང་དང་ཤེས་རབ་པོ་ཁྱེད་དེ་ན་མ་ཁག་ཅན་ཆེད་ཀྱག། ཤེས་རབ་ང་དང་ག་ཟུག་ཞིག་ག་ཤེས་རབ་ཟེར་ནོག་ཟེར་ན། ཆོས་ཐམས་ཅད་ཀྱི་ཡང་མིན་ན་དངོས་པོའི་གནས་སྟངས་ཐམས་ཅད་ཀྱི་ལེགས་ཉེས་ཀྱི་ཁྱད་པར་ཕྱེ་ཤེས་པ་ན་ཕྱེ་ཤེས་པའི་བློ་ཞིག་ལ་ང་དང་ཤེས་རབ་ཞུ་ནོག། ཧ་ལེ། གསུངས་པ་སང་ན་ཤེས་རབ་ཡོད་ན་འོ་ང་དང་དེ་ནི་ག་ལྕེ་ཙོགས་ཡིན་ཟེར་ནོག་ཧ་ལེ། ལྕེ་ཟེར་པོ་ཅིག་ང་དང་མི་སུ་དང་སུ་ཞིག་གིས་ཨེ་ནི་ག་ཁྱེད་དེ་ན། ཨེ་ནི་ལྕེས་ཨེ་ནི་ཁོའི་རྩེ་ལ་ཨེ་ནི་ག་ཟ་ཡང་མིན་ན་ང་དང་ཧ་ལེ་ཟ་ཅེས་འཐུང་ཅེས་ཟེར་རིགས་ག་ཟུག་ཞིག་ཡིན་ནའི་ལྕེའི་རྩེ་ལ་སླེབས་པ་ཙམ་གྱིས་ཨེ་ནི་ཅི་བྱེད་ཀྱག་ཟེར་ན་ཨེ་ནི་དེ་ཟས་པའི་བྲོ་བ་ཐམས་ཅད་མྱང་ཉན་ནེད་ཀྱག། འོ་ད་སྟོང་པ་ཉིད་ཀྱི་རྟོགས་པའི་ཤེས་རབ་ལ་སོགས་པ་འོ་ཤེས་རབ་ངོ་ནས་ཅི་བྱེད་ཀྱག་ཟེར་ན་ཨེ་ནི་ཆོས་ཚང་མའི་གནས་ལུགས་པོ་ཁྱེད་དེ་ན་འོ་རགས་པ་ཙམ་གྱིས་ཡང་མིན་ན་ག་ཁྱེད་དེ་ན་མྱོང་བ་ཙམ་གྱིས་ཨེ་ནི་ཆོས་ཐམས་ཅད་ཀྱི་གནས་ལུགས་པོ་ཁྱེད་དེ་ན་ཇི་མ་ཇི་བཞིན་དངོས་པོའི་བདེན་པའི་དངོས་པོའི་གནས་སྟངས་པོ་ཁྱེད་དེ་ན་འོ་དེ་ནི་ང་དང་རྟོགས་བྱེད་ཀྱག། འོ་ད་གལ་ཏེ་ཤེས་རབ་མ་ལྡན་ན། ཧ་ལེ་ང་དང་ཤེས་རབ་ཅན་གྱི་མིག་མ་ཅོ་བ་སྟོང་ཉིད་རྟོགས་པའི་ཤེས་རབ་ལ་སོགས་པ་ཨེ་ནི་གང་ཟག་གི་བདག་མེད་རྟོགས་པའི་ཤེས་རབ་ལ་སོགས་པ་འོ་དེ་ཤེས་རབ་རང་རྒྱུད་ལ་ལྡན་མ་ཡིན་ན་ང་དང་ཆོས་དངོས་པོའི་གནས་སྟངས་ཚང་མའི་དཀྱིལ་ལ་ང་དང་འདུག་སྟེ་ཡང་དེ་དངོས་པོའི་གནས་སྟངས་ཚང་མ་ང་དང་ཤེས་མ་ཤུག་པ་རྨོངས་ཏེ་ཨེ་ནི་དེ་དབང་གིས་ང་དང་ལས་ངན་སྡིག་སྒྲིབ་བསགས་བཅུག་ཡོད་ཀྱག། དཔེར་ན་ང་དང་ཐུག་པ་ཞིག་ག་དཔེ་བོར་ན། ག་ལྕེས་ཁྱེད་དེ་ན་ཐུག་པ་ཨེ་ནི་ག་ལྕེ་ག་རྩེ་མོའི་ཀ་ཨེ་ནི་ང་དང་ཐུར་མང་ཕེད་ཅིག་ཡང་མིན་ན་ང་དང་ཐིགས་པ་གཅིག་ཟིག་བཏང་ཙམ་གྱིས་ཐུག་པའི་བྲོ་བ་ཁྱེད་དེ་ན་ང་དང་ཨེ་ནི་ག་ཞིམ་པོ་འདུག་ག་མངར་མོ་འདུག་ག་ཚ་ཁུ་འདུག་ག་སྐྱུར་མོ་འདུག་ག་ག་ཟུག་ཞིག་འདུག་ག་འོ་རོབ་ཧ་གོ་བྱེད་ཀྱག། འོ་དོ་ཅི་ནོག་ཤེས་རབ་ཙོགས་ཟེར་ནོག། ཤེས་རབ་ཡོད་ན་འོ་ཆོས་ཀྱི་གནས་སྟངས་པོ་དངོས་པོའི་གནས་སྟངས་པོ་ཇི་མ་ཇི་བཞིན་ག་ཟུག་ཞིག་ཡིན་ཟེར་མཁན་པོ་འོ་ང་དང་རོབ་ཧ་གོ་བྱེད་ཀྱག། ད་ཤེས་རབ་མེད་ན་རྨོངས་པའི་དབང་ཟེར་བ་ང་དང་དེ་ནས་ག་དངོས་པོའི་གནས་སྟངས་དཀྱིལ་ལ་ང་དང་ཚང་མ་འདུག་སྟེ་ཡོད་ན་འོ་དེ་ནས་དེ་ག་ན་ང་དང་གནས་སྟངས་ཚང་མ་ཧ་མ་གོ་བ་ཨེ་ནི་དེ་མ་ཧ་མ་གོ་བའི་དབང་གིས་ཨེ་ནི་དེ་ག་ན་ང་དང་གོ་ལོག་མང་པོ་རྩེད་ཀྱག་ལས་ཨེ་ནི་ག་ཁྱེད་དེ་ན་འོ་ད་ནོར་འཁྲུལ་མང་པོ་བཅོས་ཀྱག། དཔེར་ན་ཨེ་ནི་ག་ཐུག་པའི་ནང་ང་ཟ་རུ་ཁྱེར་ཏེ་ན་ཟ་རུའམ་ཡང་ན་ང་དང་ཅམ་ཅ། ཅམ་ཅ་ཐུག་པའི་ནང་ང་བཅུག་སྟེ་ཡོད་ན་ཡང་ཐུག་པ་མངར་མོ་འདུག་ག་སྐྱུར་མོ་འདུག་ག་ཨེ་ནི་ཞིམ་པོ་འདུག་ག་ཚ་ཁུ་འདུག་ག་ག་ཟུག་ཞིག་འདུག་ག་ཧ་གོ་མེད་ཀྱག། ཁོ་རང་ཐུག་པའི་དཀྱིལ་ལ་བཞུགས་ཏེ་ཡོད་ཀྱག། ད་ཐུག་པའི་ཨེ་ནི་ག་ཁྱེར་ཏེ་ན་གནས་སྟངས་པོ་ཧ་མ་གོ་བ་ལུས་ཏེ་ཡོད་ཀྱག། འོ་ལྕེས་ཁྱེར་ཏེ་ན་ག་ཁོ་རང་ཐུག་པའི་དཀྱིལ་ལ་བཞུགས་ཏེ་མེད་ཀྱག། ད་ཡིན་ན་ཡང་ཁོ་ཐུག་པའི་དཀྱིལ་ལ་མ་བཞུགས་ན་ཡང་འོ་དེ་ནི་ག་ལྕེ་ཁོ་རང་རྩེ་མོ་ག་ཐུག་པ་ཨེ་ནི་ག་ང་དང་ཐིགས་པ་གཅིག་ཟིག་སླེབས་པ་ཙམ་གྱིས་འོ་ཐུག་པའི་བྲོ་བ་ནང་དེ་གནས་སྟངས་པོ་ཚང་མ་རོབ་ཧ་གོ་བྱེད་ཀྱག། འོ་གསུངས་པ་སང་ན་འོ་ད་ཤེས་རབ་ལྡན་ན་ཆོས་ཀྱི་གནས་སྟངས་པོ་ཁྱེད་དེ་ན་བདེ་མོ་བཅོས་ཏེ་ཧ་གོ་ཅེས། ཤེས་རབ་མ་ལྡན་ན་ང་དང་ཟ་རུ་ཙོགས་ལ་ཐུག་པའི་ཆོས་སི་གནས་སྟངས་དཀྱིལ་ལ་ང་དང་འདུག་སྟེ་ཡོད་ན་རྨོངས་པའི་དབང་གིས་ཅང་ཧ་མ་གོ་བ་འཐོམས་སེ་འདུག་སྟེ་ང་དང་དེ་ནི་འཐོམ་མེ་སོང་སྟེ་འདུག་གི་ཀྱག་ད། གསུངས་པ་སང་ན་འོ་ད་ང་དང་རང་རྒྱུད་ལ་ཨེ་ནི་ག་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་བསླབ་བྱའི་ནང་དེ་གསུང་ང་ནོག། ཨེ་ནི་ཤེས་རབ་ཡར་རྒྱས་གཏོང་ཟེར་ཏེ་ང་དང་ཤེས་རབ་ཡར་རྒྱས་གཏོང་ཟེར་ཏེ། འོ་ད་ཤེས་རབ་ཡར་རྒྱས་བཏང་ན་འོ་ང་དང་ཅི་བྱེད་ཀྱག་ཟེར་ན་འོ་ད་ཤེས་རབ་ཡར་རྒྱས་བཏང་ན་འོ་ད་ང་དང་དེ་ནི་ཆོས་ཀྱི་གནས་སྟངས་པོ་བདེ་མོ་བཅོས་ཏེ་ཧ་གོ་ཀྱག། འོ་ད་དེ་གསུངས་པ་སང་ན་ང་དང་སྟོང་ཉིད་རྟོགས་པའི་ཤེས་རབ་ཆོས་ཐམས་ཅད་ཀྱི་གནས་སྟངས་ཐམས་ཅད་བདེན་པར་ཨེ་ནི་མེད་པའི་ཤེས་རབ་པོ་ཁྱེད་དེ་ན་ང་དང་རྒྱུད་ལ་མགྱོགས་ཙམ་ཉན་ན་ཙམ་ཉན་ང་དང་མགྱོགས་པ་སྐྱེས་ཏེ། འོ་ད་དེ་སྐྱེ་ཅེས་སི་དེ་ནི་ང་དང་ཐབས་ལམ་ཙོགས་པོ་ང་དང་ག་ཟུག་ཞིག་ཡོད་ཀྱག་ཟེར་ན་ཨེ་ནི་ག་ཁྱེད་དེ་ན་འོ་ད་ཤེས་རབ་དེ་ནི་ག་ཁྱེད་དེ་ན་ང་དང་ཧ་ལེ་དེ་ནི་སྐྱེ་ཅེས་ལ་ཨེ་ནི་གལ་ཆེ་ཤོས་པོ་ཁྱེད་དེ་ན་ང་དང་དེ་ནི་ག་ཁྱེད་དེ་ན་འོ་ད་ཆོས་ལ་སློབ་སྦྱོང་བཅོ་ཅེས་པོ་ཁྱེད་དེ་ན་ང་དང་ཤེས་རབ་སྐྱེ་ཅེས་སི་ཨེ་ནི་ག་ལམ་པོ་ཡོད་ནང་མེད་ནང་ཅིག་ཡིན་ཀྱག་ད། ཤེས་རབ་འཕེལ་ཅེས་སི་ང་ཏང་རྒྱུ་གཙོ་བོ་གཙོ་ཆེ་སོག་པོ་ཅི་ནོག་ཟེར་ན་ཐོས་བསམ་སྒོམ་གསུམ་ཅོ་ཅེས། ཧ་ལེ་ཆོས་ལ་གོ་མེ་ཀ་ང་ཏང་ཐོས་པ་བསགས་ཅེས། དེ་ཀ་ན་ང་ཏང་བསམ་བློ་ཡང་ཡང་བརྟག་དཔྱད་ཅོ་ཅེས། ཨེ་ནི་བསམ་བློ་ཡང་ཡང་བརྟག་དཔྱད་ཅོས་ཏེ་ཆོས་ཀྱི་གནས་སྟངས་པོ་ཧ་གོ་ཨན་པོ་ཅིག་དོ་ཡང་ཡང་སེམས་ལ་སྒོམས་ཏེ་དེ་ལ་གོམས་འདྲིས་བསྟེན་ཏེ་ཨེ་ནི་ག་ཁེ་ཏེ་ན་འོ་ད་མི་ཤེས་པའི་རྨོངས་པ་ཀུན་སེལ་ཏེ་འོ་དེ་ནི་དེ་སེམས་ལ་ཡང་ཡང་འདི་ཅོ་ཅེས། འོ་དེ་ཀ་ན་ང་ཏང་ཅི་ཅི་ཀྱག་ཟེར་པོ་ཅིག་འོ་ད་ང་ཏང་སློབ་སྦྱོང་ཅོ་དགོས་ཏེ་ནོག་ཟེར་པོ་སློབ་སྦྱོང་ཅོ་དགོས་ཏེ་ནོག་ཟེར་པོ་ཅིག་ཅི་ནོག་ང་ཏང་ཤེས་རབ་འཕེལ་ཅེས་ལ་བརྩོན་དགོས་ཏེ་ནོག་གསུངས་ཏེ་ནོག་ད། འོ་སོང་པ་སང་ན་ཨེ་ནི་ག་དེ་ན་ཙོགས་ལ་ང་ཏང་ཆོས་ལ་ཨེ་ནི་བགྲོ་གླེང་ཅོ་ཅེས་ཧ་ལེ་ང་ཏང་གཅིག་གིས་བཤད་དེ་ཅིག་ཨེ་ནི་གཅིག་གིས་ཉན་ནེ་ཅིག་འོ་ད་ང་ཏང་དེ་ནི་ཆོས་ལ་ཨེ་ནི་ག་ཁེ་ཏེ་ན་ཐོས་པ་བསམ་པ་དཔེར་ན་ང་ཏང་དག་ས་སློབ་སྦྱོང་ཅོ་ཅེས་ང་ཏང་ཆོས་ཀྱི་བགྲོ་གླེང་ཚོགས་པ་འོ་ང་ཏང་བཙུགས་ཅེས་སི་དོན་དག་པོའང་དེ་ན་ནོག་ག་ང་ཏང་ཚང་མ་ཤེས་རབ་འཕེལ་ཅེས། དག་ས་ང་ཏང་ཤེས་རབ་མེད་པ་སང་ན་ཨེ་ནི་ང་ཏང་ཟ་རུ་ཙོགས་ལ་ཨེ་ནི་ཐུག་པའི་དཀྱིལ་ལ་འདུག་སྟེའང་ཨེ་ནི་ག་ཁེ་ཏེ་ན་ཆོས་ཀྱི་ངོ་དཀྱིལ་ལ་འདུག་སྟེའང་ཨེ་ནི་ཆོས་ཀྱི་གནས་སྟངས་པོ་ཧ་མ་གོ་བ་འདུག་ལུས་སྲིད་ཀྱག་འོ་ད་སོང་པ་སང་ན་འོ་ང་ཏང་ཨེ་ནི་ཆོས་ལ་འོ་བགྲོ་གླེང་ཅོ་ཅེས་ཀུན་ན་ང་ཏང་ཅི་ནོག་ཤེས་རབ་སྐྱེ་ཅེས་སི་རྒྱུ་ཡིན་ནོག་དེ་ན་ཙོགས་ལ་དེ་ནི་བཀའ་དང་བསྟན་བཅོས་ཨེ་ནི་ཕྱག་དཔེ་ཡང་ཡང་ཀློག་ཅེས། ཧ་ལེ་འོ་ཕྱག་དཔེ་ལ་ཡང་ཡང་ལྟས་ཏེ་ཕྱག་དཔེ་ཡང་ཡང་ཀློག་ན་ཨེ་ནི་ང་ཏང་དེ་ཀ་ན་ཤེས་རབ་འཕེལ་ལེད་ཀྱག་ཨེ་ནི་གཞན་ཡང་ང་ཏང་ཚང་མ་ལ་དག་ས་བདེན་པའི་རང་དེ་ནི་ང་ཏང་དག་ས་འདི་ཀུན་ན་ང་ཏང་ཅོ་ཉན་ཅེས་ཡིན་ནོག་ང་ཏང་དག་ས་ཅོན་ཅིག་དང་ཡོངས་ཏེ་ནོག་ཡིན་ནའང་ད་རུང་ཨང་འོ་དེ་ནི་ད་དེ་ཀུན་ལ་ཡང་ང་ཏང་ད་རུང་དོ་བ་སང་ད་རུང་མ་ཅོན་བསམ་ན་འོ་དེ་ནི་ང་ཏང་ག་ཁེ་ཏེ་ན་གཞན་ལ་ཨེ་ནི་ཁབ་སྐུད་པ་སྦྱིན་པ་བཏང་ཅེས་ཀུན་ཁེ་ཏེ་ན་ང་ཏང་འོ་དེ་ནི་ཤེས་རབ་ཨེ་ནི་འཕེལ་ཅེས་སི་རྒྱུ་ཡོད་ནང་མེད་ནང་རྒྱུ་ཅིག་ཡིན་གསུང་ང་ནོག་དཔེར་ན་ང་ཏང་དགོན་པ་ཀུན་ལ་ཨེ་ནི་བར་བར་ལ་ང་ཏང་མི་ཅིག་དང་ཞང་དགེ་འདུན་ཀུན་ལ་ཨེ་ནི་ག་ཁབ་བི་ཀ་དེ་ནི་སྐུད་པ་བརྒྱུད་དེ་འགེབས་ལ་ཕུལ་འདུག་ག་ལེ། འོ་དེ་ཀུན་ཁེ་ཏེ་ན་ཨེ་ནི་ཤེས་རབ་འཕེལ་ཅེས་སི་རྒྱུ་ཡིན་གསུང་ང་ནོག་ཨེ་ནི་དེ་ན་ཙོགས་ལ་ག་ང་ཏང་ཕྲུ་གུ་སློབ་སྦྱོང་ཅོ་མཁན་ཀུན་ལ་ཨེ་ནི་སྣག་ཚ་པེན་འོ་ད་ང་ཏང་སྨྱུ་གུ་ཨེ་ནི་དེབ་ག་ཀི་ཏབ་འོ་ད་འོ་དེ་ཀུན་སྦྱིན་པ་བཏང་ཅེས་ཀུན་ན་འོ་དེ་ནི་ང་ཏང་ག་ང་ཏང་བློ་གྲོས་རྒྱས་ཤེས་ང་ཏང་ཤེས་རབ་འཕེལ་ཅེས་འོ་ང་ཏང་དེ་ནི་རྣམ་དཔྱོད་སྐྱེ་བ་ཕྱི་མ་ཚེ་འདི་ཀ་ཡང་དེ་ནི་ང་ཏང་ཤེས་རབ་ལོངས་སྤྱོད་སློབ་སྦྱོང་རྒྱལ་ལ་ཡོང་ཅེས་ཨེ་ནི་ཚེ་རབས་ཕྱི་མ་རྣམས་སུའང་རང་ཨེ་ནི་སློབ་སྦྱོང་ཅོ་ཅེས་སི་མཐུན་རྐྱེན་སྦྱོར་ཅེས་ཨེ་ནི་རང་སློབ་སྦྱོང་སྤུས་དག་པོ་དང་ཚད་དང་ལྡན་པ་ཡོང་ཅེས་སི་འོ་རྒྱུ་ཅིག་ཅི་ནོག་ཟེར་ན་འོ་དེ་ནི་ང་ཏང་གཞན་ལ་སློབ་སྦྱོང་ཅོ་མཁན་ནི་མི་ལ་མཐུན་རྐྱེན་སྒྲུབ་ཅེས། ཨེ་ནི་དེ་ཀུན་པེན་ད་སྨྱུ་གུ་སྣག་ཚ་དེབ་ཅི་དང་ཨེ་ནི་ང་ཏང་ཁོང་ང་སྦྱིན་པ་བཏང་ན་ཨེ་ནི་ཨི་ཙམ་ང་ཏང་སློབ་སྦྱོང་ཅོ་ཅེས་སི་ཀ་ཕན་ཐོགས་ཡོང་ཡོད་ན་ང་ཏང་རང་ཡིན། དཔེར་ན་ང་ཏང་སློབ་གྲྭའི་དགེ་རྒན་ཅིག་ཡིན་ན་འོ་ང་ཏང་རང་ཡིན་ཕྲུ་གུ་ལ་སློབ་སྦྱོང་དངོས་སུ་བསླབ་ན་ད་འོ་ད་རང་ཡིན་སློབ་སྦྱོང་པོ་མ་བརྗེད་ད་འདུག་ཅེས་སི་ཕན་ཡོན་ཡོད་པར་མ་ཟད་སྐྱེ་བ་ཕྱི་མ་རྣམས་སུ་ང་ཏང་སློབ་སྦྱོང་བདེ་མོ་ཅོས་ཏེ་ཤེས་ཤེས། ཨེ་ནི་ཆོས་སློབ་སྦྱོང་གི་དོན་དག་དཀའ་ངལ་བར་དོ་མང་པོ་རྒྱབ་མི་དགོས་ཤེས་ལ་ཆོས་སློབ་སྦྱོང་བདེ་མོ་ཅོས་ཏེ་ཡོང་ཅེས། དཔེར་ན་ང་ཏང་དག་ས་ཕྲུ་གུ་རིགས་གཅིག་ཡོང་བ་མིན་ནོག་ལེ། ཕྲུ་གུ་རིགས་གཅིག་མ་ན་རིག་པ་མེད་མཁན་ཅིག་འོ་དེ་ཟུག་ཞིག་ང་ཏང་སློབ་སྦྱོང་ཙམ་ཞིག་བསླབ་ན་མ་ཤེས་མཁན་ཅིག་ཡང་ཅི་ད་ཡང་ཅི་དང་ཅི་ཞིག་ཡིན་ན་ཨེག་དམ་ཤེས་མཁན་ཅིག་ཡོང་འདུག་ག་ལེ། འོ་དེ་ཀུན་ཅི་ནོག་ཟེར་ན་སྐྱེ་བ་སྔན་མ་རྣམས་སུ་འོ་ཟུག་གི་ང་ཏང་ལས་ཨེ་ནི་ག་སློབ་སྦྱོང་གི་མཐུན་རྐྱེན་སྒྲུབ་ཅེས་སི་ཨེ་ནི་ང་ཏང་ཚོགས་བསོད་ནམས་མ་བསགས་ཡོད་པ་སང་ན་འོ་དེ་ཀུན་ནི་སང་བཞག་སྟེ་ནོག་ཨེ་ནི་གཞན་ལ་རང་ང་སློབ་སྦྱོང་ཡོད་མཁན་པོ་སེར་སྣ་ཅོས་ཏེ་མ་ལབ་པ་འོ་ཟུག་གི་འདུག་ན་ཡང་འོ་དེ་ཀ་ན་ང་ཏང་རྣམ་སྨིན་སྡིག་པ་སྣ་མང་པོ་ཞིག་བསགས་ཡོད་ཀྱག་སྐྱེ་བ་ཕྱི་མ་རྣམས་སུ་སློབ་སྦྱོང་མི་ཡོང་ཅེས། ཚེ་འདི་ལ་ལོ་རང་ཡོད་མཁན་ནི་སློབ་སྦྱོང་པོ་མགྱོགས་པར་བྱེད་ཅེས་སི་འོ་ཟུག་ང་ཏང་རྒྱུ་མང་པོ་ཞིག་བསགས་ཡོད་ཀྱག་སོང་པ་སང་ན། འོ་ད་ང་ཏང་ཤེས་རབ་འཕེལ་ཅེས་ལ་འོ་གཞན་ལ་ཤོག་བུ་དང་སྣག་ཚ་དང་སྨྱུ་གུ་སྦྱིན་པ་བཏང་ན་མ་འོངས་པ་ན་ང་ཏང་ཤེས་རབ་ཨེ་ནི་འཕེལ་ཅེས་སི་རྒྱུ་ཡོད་ན་མེད་ན་ཅིག་ཡིན་ནོག་དཔེར་ན་ང་ཏང་དག་ས་ཨེ་ནི་ང་ད་ཅི་སྔན་ལ་ལྟོས་ཞུས་པིན་པ་ཨེ་ནི་ག་ཁབ་སྐུད་པ་སྦྱིན་པ་བཏང་ཅེས། འོ་ད་ང་ཏང་དགེ་འདུན་ལ་ཨེ་ནི་འགེབས་ཕུལ་ཅེས། ཨེ་ནི་ཡང་ཕི་ལོག་མི་ཅི་དང་སྦྱིན་པ་བཏང་ན་འོ་ཟུག་གི་ང་ཏང་དགེ་བ་ཡོང་ང་ནོག་ཟེར་མཁན་པོ་ག་ཟུག་གི་ཟེར་ན་ང་ཏང་དེ་ནི་སྔར་དེ་ནི་ང་ཏང་མདོའི་ནང་ང་དེ་གསུངས་ཏེ་ཡོད་དེ་ནོག་ཤཱ་རིའི་བུས་སྔོན་དེ་ནི་ག་དགེ་སློང་ཅིག་གྱུར་བ་དེའི་ཚེ་ན་ཧ་ལེ་དེ་ནི་དགེ་སློང་ཨེ་ནི་ག་ཚེམ་བུ་བ་ཅིག་ལ། འོ་སྔར་དེ་ནི་ཤཱ་རིའི་བུས་ཨེ་ནི་ཁོ་རང་སྔར་སློབ་པ་ལམ་གྱི་གནས་སྐབས་སུ་ཨེ་ནི་ག་ཁོ་རང་གོ་སྔན་མ་སྐྱེ་བ་སྔན་མ་སྔན་མ་ཞིག་ག་ཨེ་ནི་དགེ་སློང་ཚེམ་པོ་བཏང་མཁན་ཅིག་ག་ཨེ་ནི་སྐུད་པ་ཁབ་ཅིག་ག་སྐུད་པར་བརྒྱུས་ཏེ་ཨེ་ནི་ཁོང་སྦྱིན་པ་སལ་ལ་མཛད་ཀྱག་སོང་པ་སང་ན་ཨེ་ནི་ང་ཏང་ག་ཁེ་ཏེ་ན་འོ་ད་ཁབ་དང་སྐུད་པ་ཅིག་ཁོང་ང་ཕུལ་བ་པོ་ཅིག་ཨེ་ནི་ད་ཤཱ་རིའི་བུ་ང་ཏང་མི་ཡུལ་འཇིག་རྟེན་འདི་ཀ་འཛམ་བུ་གླིང་སངས་རྒྱས་བཅོམ་ལྡན་འདས་སྐྱོད་ཙ་ན་ཁོང་དེ་ནི་ག་སྐྱེས་ཏེ་ཨེ་ནི་ག་དེ་ནི་བཅོམ་ལྡན་འདས་ཀྱི་འཁོར་གྱི་ཡོད་ ཡོད་ནང་མེད་ནང་ཨེ་ནི་དེ་ན་ཡང་ཁོ་ཤེས་རབ་ཀྱི་མཆོག་ཏུ་གྱུར་པ་ཤཱ་རིའི་བུ། རྫུ་འཕྲུལ་གྱི་མཆོག་ཏུ་གྱུར་པ་མོའུ་འགལ་བུ་ཞུ་ནོག། འོ་ཤཱ་རིའི་བུ་ཤེས་རབ་མཆོག་ཏུ་གྱུར་ཅེས་སི་ཡོང་ཅེས་སི་རྒྱུ་ཅིག་ཅི་ཡིན་ཟེར་ན། འོ་སྔར་ཁོང་རང་དེ་ནི་ག་འོ་དགེ་སློང་དེ་ནི་ཚེམ་བུ་བ་ཅིག་ལ་ཨེ་ནི་ཁོང་གིས་ཨེ་ནི་ཁབ་ནང་སྐུད་པ་སྦྱིན་པ་བཏང་མཁན་ནི་ཨེ་ནི་རྣམ་སྨིན་པོ་བཞག་སྟེ་ཨེ་ནི་ཤཱ་རིའི་བུ་ཁེ་ཏེ་ན་ཤེས་རབ་ཚང་མ་སང་དྲག་ཤོས། འོ་བཅོམ་ལྡན་འདས་ཀྱི་འཁོར་ཚང་མའི་ནང་ཚང་མ་སང་ཤེས་རབ་རྣོ་ཤོས་པོ། ཚང་མ་སང་རིག་པ་རྣོ་ཤོས་པོ་སུ་ཡིན་ཀྱག་ཟེར་ན་ཤཱ་རིའི་བུ་ཡིན་ཀྱག། འོ་སོང་པ་སང་ན་འོ་ད་ང་ཏང་འོ་དེ་ཀ་འོ་ཟུག་ང་ཏང་ད་དག་ས་ཕྱག་དཔེ་ངོ་ནས་ན་འོ་དགེ་བ་ཨི་ཟུག་ཡོང་ང་ནོག་སོང་། སོང་པ་སང་ན་ང་ཏང་ཅི་ཅོ་གོ་ཤེས། འོ་ད་ཤེས་རབ་འཕེལ་ཅེས་སི་ཐབས་ལ་བརྩོན་ཅེས། འོ་དེ་ནས་ཐོས་བསམ་སྒོམ་གསུམ་ཅོ་ཅེས། ཆོས་ལ་བགྲོ་གླེང་ཅོ་ཅེས། འོ་དེ་ནས་ང་ཏང་ཕྱག་དཔེ་ཅི་དང་ང་ཏང་ལམ་རིམ་ཟེར་ར་ཙོགས། དེ་ན་ཙོགས་བློ་སྦྱོང་ཟེར་ར་ཙོགས། ལག་ལེན་སོ་བདུན་མའི་ཨེ་ནི་ཕྱག་དཔེ་དང་དེ་ངོ་ནས་འགྲེལ་བ་ངོ་ཡང་ཡང་སིལ་ཅེས། འོ་དེ་ཀ་དེ་ན་ན་མཉམ་པོ་མཉམ་པོ་ཨེ་ནི་ག་ཁེ་ཏེ་ན་གཞན་ལ་ཁབ་སྐུད་པ་སྦྱིན་པ་བཏང་ཅེས། གཞན་དེ་ནི་ང་སློབ་སྦྱོང་ཅོ་མཁན་ནི་ཕྲུ་གུ་སློབ་གྲྭ་ངོ་ལ་སོང་སྟེ་ཨེ་ནི་ང་ཏང་པེ་ནེ་མང་ཉུང་རེ་ང་ཏང་རྒྱུ་ནོར་ལོངས་སྤྱོད་དཔལ་འབྱོར་འགྲིག་ཙམ་ཡོད་མཁན་རེ་ཡིན་ན་འོ་ག་ཡུལ་དེ་ནི་ག་ང་ཏང་སྐྱོ་བོ་དང་ཉམ་ཐག་པོ་ཡོད་སའི་ཨེ་ནི་ག་ཡུལ་རེ་སོང་སྟེ་དེ་ཕྲུ་གུ་ངོ་ལ་ང་ཏང་པེན་ཧ་ལེ་འོ་དེ་ནི་ཀི་ཏབ། འོ་དེ་ནས་དེ་ན་ཙོགས་ལ་སྣག་ཚ་ཟེར་ར་ཙོགས། འོ་ད་ཅི་ཡང་ཁོང་དགོས་འདོམས་ཧ་ལེ་མདོར་བསྡུ་ན་སློབ་སྦྱོང་ཅོ་ཅེས་ལ་མཐུན་རྐྱེན་ནི་དགོས་འདོམས་ཅི་དེ་ཁག་ཅན་ཆ་རུག། འོ་དེ་ངུན་གྱི་ནི་ཁོང་ཤུ་གུ་ཅི་དང་འོ་ཟུག་གི་སྦྱིན་པ་བཏང་ཉན་ན་འོ་དེ་ཀ་ནི་ང་ཏང་ཤེས་རབ་འཕེལ་ཅེས་སི་རྒྱུ་ཡོད་ནང་མེད་ནང་ཅིག་བསགས་ནོག། སོང་པ་སང་ན་ད་དེ་རིང་འདི་ཀ་ང་ཏང་ཅི་གསུངས་ཏེ་འདུག་ཟེར་ན། ཇི་ལྟར་སྣང་བ་འདི་དག་ཟེར་པོ་ཅིག། འོ་དེ་ནི་ག་དག་ས་ང་ཏང་མཐོང་ཡོད་མཁན་ནི་དངོས་པོ་ཚང་མ་ཟེར་ཏེ་ནོག། སྣང་བ་འདི་དག་ཟེར་པོ་ཅིག་ང་ཏང་ག་ང་ཏང་མིག་གི་མངོན་སུམ་དུ་མཐོང་ཡོད། ཨེ་ནི་རྣ་བའི་མངོན་སུམ་དུ་ང་ཏང་ཐོས་ཡོད། འོ་དེ་ན་ཙོགས་ལ་ཡིད་ལ་ང་ཏང་དངོས་སུ་ཤར་ཡོད། འོ་དེ་ཚང་མའི་ཆོས་ཚང་མ་ཟེར་ཏེ་ནོག། རང་གི་སེམས། འོ་དེ་ན་ཙོགས་ལ་གཙོ་བོ་ཨེ་ནི་ང་ཏང་རང་གི་སེམས་པོའང་ད་དེ་ང་ཏང་དག་ས་ཆོས་ཟེར་ན་ཨེ་ནི་དངོས་པོ་ནང་ང་ཏང་སེམས་པོའང་དེ་ནང་བསྡུས་ཏེ་ཡོད་པ་སང་ན་སེམས་ཉིད་འོ་དེ་སེམས་པོ་འོ་དེ་ནི་ག་ཅི་ཨིན་ན་ཟུག་གི་ང་ཏང་ཕི་ལོག་གི་དངོས་པོ་ཀ་བ་བུམ་པ་ལ་སོགས་པ་བདེན་པར་གྲུབ་པའི་སྟོང་ཨེ་ནི་དེ་བདེན་པར་མ་གྲུབ་པ་སྒོམ་སྟངས་པོ་ཁག་ཅན་ཆེད་ཀྱག། ད་གཙོ་བོ་རང་ཉིད་ཡང་མིན་ན་རང་ཉིད་ཀྱི་སེམས་པོ་ཁེ་ཏེ་ན་འོ་བདེན་པར་མ་གྲུབ་པའམ་འོ་དེ་ནི་གདོད་མ་ནས་སྤྲོས་པ་དང་བྲལ་བ། ཨེ་ནི་ཡང་ད་གདོད་མ་ནས་སྤྲོས་པ་དང་བྲལ་བ་ཟེར་ན་སེམས་ཉིད། སེམས་ཀྱི་ཟེར་ན་རང་གི་སེམས། གདོད་མ་ནས་ཟེར་ན་ཐོག་མ་མེད་པ་ནས། འོ་དེ་ནི་རང་བཞིན་གྱིས་གྲུབ་པའི་ངོར་གྲུབ་མྱོང་མེད་པ་སང་ན་ཆོས་ཀྱི་གནས་སྟངས་པོ་ག་ཟུག་ཞིག་གནས་ཏེ་ཡོད་ཀྱག་ཟེར་ན་ཐོག་མ་ནས་གོ་མ་རང་ནས་འོ་བདེན་པར་གྲུབ་པ་གྲུབ་མྱོང་རྩ་བ་ཉིད་ནས་མེད་ཀྱག་ཟེར་ནོག། འོ་གདོད་མ་ཉིད་ནས་སྤྲོས་པ་དང་བྲལ་བ་ཟེར་ན་དོན་དོ་ཐོག་མ་ནས་འོ་རང་གི་མཚན་ཉིད་ཀྱིས་གྲུབ་པའི་ངོར་ནམ་ཡང་མ་གྲུབ་པ་ཡིན་ཀྱག། བདེན་པར་ནམ་ཡང་མ་གྲུབ་པ་ཡོད་ཀྱག། འོ་སྔན་ལ་བདེན་པར་གྲུབ་དག་ས་བདེན་པར་མ་གྲུབ་པ་སོང་ཀ་ཅིག་ཡིན་ནོག་ག་ཟེར་ན་མ་ནོག་ཟེར་དོ། གོ་མ་རང་ནས་འོ་བདེན་པར་མ་གྲུབ་པའམ་གོ་མ་རང་ནས་འོ་སྤྲོས་པའི་མཐའ་དང་བྲལ་བ། འོ་སྤྲོས་པའི་མཐའ་དང་བྲལ་བ་ཟེར་ན་གོ་མ་ནས་བདེན་པར་གྲུབ་མྱོང་མེད་པ། འོ་དག་ས་ཚུག་པ་བདེན་པར་གྲུབ་མྱོང་མེད་པ། གདོད་མ་ནས་ཟེར་ན་ཐོག་མ་ནས། འོ་གོ་མ་ནས་བཟུང་སྟེ་འོ་སེམས་ལ་སེམས་གཙོས་པའི་ཨེ་ནི་དངོས་པོ་ཐམས་ཅད་འོ་ཐོག་མ་མེད་པ་ནས་འོ་སྤྲོས་པ་མཐའ་དང་བྲལ། སྤྲོས་པའི་མཐའ་དང་བྲལ་ཟེར་ན་རང་བཞིན་གྱིས་མ་གྲུབ་པ། བདེན་པར་མ་གྲུབ་པ། བདེན་པར་གྲུབ་པའི་སྤྲོས་པ་དང་བྲལ་བ། རང་གི་མཚན་ཉིད་ཀྱིས་གྲུབ་པའི་སྤྲོས་པ་དང་བྲལ་བ། འོ་དེ་བྲལ་མཁན་པོ་ཡིན་པ་དེ་ཉིད་ཤེས་ན་ཟེར་པོ་ཅིག། འོ་ད་འོ་དེ་ཆོས་ཐམས་ཅད་རང་གི་སེམས་གཙོས་པའི་དངོས་པོའི་གནས་སྟངས་ཐམས་ཅད་གདོད་མ་ནས་སྤྲོས་པ་དང་བྲལ་བ་འོ་དེ་ཧ་གོ་ན། འོ་ད་དེ་ནས་ང་ཏང་གཟུང་བ་ཡུལ་དང་འཛིན་པ་ཨེ་ནི་ག་འཛིན་པར་གྱུར་པའི་ཆོས་ཐམས་ཅད་ལ་ང་ཏང་རྒྱུད་ལ་ཅི་ཡོང་ང་མེད་ཀྱག་ཟེར་ན་དེ་བདེན་པར་གྲུབ་སྟེ་འདུག་བསམ་པའི་བདེན་འཛིན་པོ་ཡོང་ང་མེད་ཀྱག། འོ་དེ་བདེན་འཛིན་གྱི་མཚན་མའོ་ཨེ་ནི་ང་ཏང་ཞི་བྱེད་ཀྱག། འོ་དེ་བདེན་འཛིན་གྱི་མཚན་མའོ་ཁེ་ཏེ་ན་ང་ཏང་ཡིད་ལ་ཨེ་ནི་ཡང་ཡང་སྐྱོ་བ་མེད་ཀྱག། ད་ཡིད་ལ་མི་བྱེད་ཟེར་པོ་ཅིག་སེམས་ནང་ལ་འཁོར་ར་མེད་ཀྱག། ཅི་ཟེར་ཁོ་དེ་ཚང་མ་བདེན་པར་གྲུབ་སྟེ་མི་ནུག་བསམ་མཁན་པོ་ང་ཏང་སེམས་ལ་འཁོར་བ་སང་ན་བདེན་པར་གྲུབ་སྟེ་འདུག་བསམ་མཁན་ནི་བསམ་བློ་ཁེ་ཏེ་ན་ང་ཏང་ཡོང་ང་མེད་ཀྱག། བདེན་པར་གྲུབ་སྟེ་འདུག་བསམ་མཁན་ནི་བསམ་བློ་ང་ཏང་མ་ཡོང་ན་ཨེ་ནི་ང་ཏང་བདེན་པར་གྲུབ་པའི་འཛིན་པ་བོ་མེད་མཁན་ཆེད་ཀྱག། དེ་འཛིན་པ་བོ་མེད་མཁན་ཆེད་ན་དེ་ལ་ཆགས་ཞེན་བོ་མེད་མཁན་ཆེད་ཀྱག། ག་ཟེར་ན་ང་ཏང་དག་ས་དཔེར་ན་བུད་མེད་ཀྱི་གཟུགས་སོགས་ཤིག་ང་ཏང་མཐོང་ཡོད་ན་དེའོ་ང་ཏང་ཆགས་ཞེན་ཡོང་ཆ་སོགས་ཅིག་དེ་བདེན་པའི་རང་འདུག་བསམ་མཁན་བོ་དེ་བདེན་པ་ནང་བདེན་པ་དངོས་པོའི་གནས་སྟངས་དང་འདུག་བསམ་སྟེ་འོ་ད་དེ་མེད་མཁན་བོ་ང་ཏང་ཧ་གོ་སྟེ་ནོག་པ། དཔེར་ན་ང་ཟེར་མཁན་བོ་ཅིག་ང་ཏང་ཚང་མ་ང་ཟེར་བོ་ང་ཏང་མཛུ་གུ་བཙུགས་པ་ནོག་པ། ཁྱེད་རང་ག་ཡིན་ཟེར་ན། ཁྱེད་རང་མགོ་ཡིན་ན་མགོ་ཁྱེད་རང་ཡིན་ན་ཟེར་ན་མེན་ཟེར་ནོག། ལག་པ་ཁྱེད་རང་ཡིན་ན་ཟེར་ན་མེན་ཟེར་ནོག། རྐང་པ་ཁྱེད་རང་ཡིན་ན་ཟེར་ན་མེན་ཟེར་ནོག། སྙིང་པོ་ཁྱེད་རང་ཡིན་ན་ཟེར་ན་མེན་ཟེར་ནོག། ལྷོ་ཁྱེད་རང་ཡིན་ན་ཟེར་ན་མེན་ཟེར་ནོག། པགས་པ་ཁྱེད་རང་ཡིན་ན་ཟེར་ན་མེན་ཟེར་ནོག། རུས་པ་ཁྱེད་རང་ཡིན་ན་ཟེར་ན་མེན་ཟེར་ནོག། ཁྱེད་རང་ག་རེ་བཙལ་སོང་པ་སང་ན་ང་ཟེར་མཁན་པོ་བཙལ་ཏེ་ཁྱོང་ན་ཐོབ་ཅེས་མེད་ཀྱག། ཡིན་ན་ང་ཏང་དག་ས་ང་ཟེར་པོ་ང་ཏང་རྡོག་རྡོག་ཅིག་ང་ཏང་ཚོར་བཏང་ང་ནོག། ང་ཏང་ཨེ་ནི་རང་སྣང་ང་སྣང་ཡོད་ཀྱག། འཛིན་ནང་འཛིན་ཡོད་ཀྱག། འོ་སོང་པ་སང་ན་ང་ཏང་ང་དང་། འོ་ད་དོན་ན་ཚོ་ལ་ངའི་སེམས་ཟེར་པོ་ཅིག་ཡང་ང་ཏང་རྡོག་རྡོག་ཞིག་ཚོར་དང་སེམས་པོ་ང་ཏང་བརྟག་དཔྱད་བཅོས་ཏེ་ཁྱེར་ན་ཡང་བཙལ་ན་མི་ཐོབ་ཅེས་ཤིག། མདོར་ན། འོ་ད་དངོས་པོ་ཅི་ཅིག་ཅི་དང་ཅི་ཞིག་ཡིན་ན་དཔེར་ན་ང་ཏང་དེ་འོ་ཞིག་ལྕང་མ་ལྕང་མའི་སྡོང་པོ་ཟེར་པོ་ཅིག་པ་རྡོག་རྡོག་ཞིག་ང་ཏང་གྲུབ་བཏང་མཁན་ཅིག་ཙོགས་ཤིག་ང་ཏང་སེམས་ལ་མཐོང་ཡོད་ཀྱག། སེམས་ལ་ཤར་ཡོད་ཀྱག། འོ་དོ་འཛིན་ཡོད་ཀྱག། འོ་ད་ལྕང་མ་ང་ཏང་བཙལ་ཏེ་ཁྱེར་ན་ལྕང་མ་ག་ནོག་ཟེར་པོ་ཅིག་ཨ་ལོ་མ་ལྕང་མ་ཡིན་ནོག་ག་ཟེར་ན་མ་ནོག། རྩ་བ་བོ་ལྕང་མ་ཡིན་ནོག་ག་ཟེར་ན་མ་ནོག། འོ་ཡལ་ག་རེ་རེ་ནང་རེ་རེ་དེ་ལྕང་མ་ཡིན་ནོག་ག་ཟེར་ན་མ་ནོག། འོ་ད་ལྕང་མ་ག་ཟེར་ན་ལྕང་མ་ག་ནོག་ཟེར་ཏེ་ལྕང་མ་ཁོ་རི་ཀ་ང་ཏང་བརྟག་དཔྱད་བཅོས་ཏེ་བཙལ་ཏེ་ཁྱེར་ན་ལྕང་མ་ཐོབ་ཅེས་མེད་ཀྱག། ད་ང་ཏང་སྡོང་པོ་ཡིན་ནོག་ཟེར་པ། སྡོང་པོ་ཡིན་ན་སྡོང་པོའི་ཤར་ཕྱོགས་པོ་ལྕང་མ་ཡིན་ནོག་ག་མ་ནོག། ལྷོ་ཕྱོགས་པོ་ལྕང་མ་ཡིན་ནོག་ག་མ་ནོག། འོ་ད་དེ་ཚང་མ་ཁྱེར་ཏེ་ན་དཔེར་ན་ང་ཏང་དེ་ན་ཙོགས་ལ་ང་ཏང་ཤར་གྱི་རི་ནུབ་ཀྱི་རི་ཨེ་ནི་ཨ་ངོས་སི་ཐ་མ་ཨི་ངོས་སི་ཐ་མ་ཚུ་རོལ་ཕ་རོལ་ཟེར་ཏེ་ང་ཏང་འཛིན་ན་ནོག་པ། ཤར་གྱི་རི་ང་ཏང་ནུབ་བ་འདུག་ཙ་ན་ཨ་ཀ་ན་ཤར་རི་རི་མཐོང་ཡོད་ཀྱག་པ། ད་ང་ཏང་རང་ཤར་ལ་ཡོད་ཙ་ན་ཡང་དེ་རི་ཤར་གྱི་རི་སོང་སྟེ་ནོག་ཡང་མེན་ནོག། ཨ་ངོས་པོ་ན་ཡང་ཨ་ངོས་པོ་ཤར་རི་རི་དག་ས་ང་རང་ཡོད་མཁན་པོ་ཤར་རི་རི་མེན་ནོག། ང་དག་ས་དཀྱིལ་མ་ཡོད་པ་སང་ན་ང་རང་ཤར་རི་རི་འདི་ན་རི་ཀ་ང་རང་འདུག་སྟེ་ཡོད་པ་སང་ན་ད་ང་ཏང་ཨ་ངོས་སི་ནུབ་བ་སོང་སྟེ་ལྟ་ཙ་ན་དག་ས་ང་ཏང་འདུག་མཁན་ནི་རི་བོ་ཁྱེར་ཏེ་ན་ཤར་རི་ཡིན་ཀྱག། ཡིན་ན་ང་ཏང་རང་ཤར་རི་རི་ཀ་སླེབས་པ་པོ་ཅིག་དེ་ཤར་རི་རི་མེན་མཁན་སོང་པ་སང་དེ་ཚང་མ་གཅིག་ན་གཅིག་ག་ལྟོས་ཏེ་བཞག་བོར་མཁན་མདོར་བསྡུ་ན་ང་ཏང་ལྟོས་གྲུབ་ཟེར་ནོག་ཧ་ལེ། ད་ལྟོས་ཏེ་བཞག་པ་ཙམ་མ་གཏོགས་འོ་དེ་ཚང་མ་ལ་བརྟག་དཔྱད་བཅོས་ཏེ་བརྟག་ཅིང་དཔྱད་པ་དེ་ཚེ་ན་ཐོབ་ཅེས་མེད་པ་སང་ན་འོ་དེ་ཀ་ན་ང་ཏང་ཅི་ཟེར་ནོག། འོ་ད་ཆོས་ཐམས་ཅད་འོ་ཆོས་དངོས་པོ་ག་ཟུག་ཞིག་ཡིན་ན་ཡང་འོ་དེ་ནི་ག་བདེན་པར་གྲུབ་པའམ་འོ་བདེན་པར་གྲུབ་སྟེ་མེད་ཀྱག་ཟེར་ནོག། འོ་ད་བདེན་པར་མ་གྲུབ་པ་ཡིན་ནོག་ཟེར་ནོག། འོ་སྡོང་པོ་སོང་པ་སང་ན་བདེན་པར་གྲུབ་པའི་ཨེ་ནི་སྤྲོས་པ་དང་བྲལ་བའམ་འོ་དེ་ནི་གདོད་མ་ན་འོ་དེ་ནི་འོ་སྤྲོས་པ་དང་བྲལ་བ་ཡིན་ནོག་ཟེར་པོ་ཅིག་བདེན་པར་གྲུབ་པའི་སྤྲོས་པ་དང་བྲལ་བའམ་རང་གི་མཚན་ཉིད་ཀྱིས་གྲུབ་པའི་སྤྲོས་པ་དང་བྲལ་བ་ཟེར། འོ་དེ་ཚང་མ་མ་གྲུབ་མཁན་པོ་ཧ་གོ་མཁན་པོ་ཅིག་དེ་སེམས་ལ་ཡང་ཡང་འཁོར་བཅུག་སྟེ་ཡང་ཡང་སྒོམ་མཁན་པོ་ཅིག་ཨེ་ནི་ང་ཏང་རྒྱུད་ལ་བདེན་འཛིན་པོ་མེད་མཁན་ཆེད་ཀྱག། ཨེ་ནི་བདེན་འཛིན་བཀག་ཉན་ན་ཡང་ཉོན་མོངས་པ་ཚང་མ་ཁོ་རང་རང་བཞིན་གྱིས་ཁོ་རང་འགག་ཆེད་ཀྱག། ད་ཅི་སྔར་ལ་ངས་དཔེ་མ་ཞུས་ས། འོ་ག་ཁྱེད་ན་འོ་དེ་ཙོགས་སེ་ནོག། སོང་པ་སང་ན་ད་དེ་རིང་འདི་ཀ་ཚང་བོར་ཡིན། དེ་ནི་མདོར་བསྡུས་ཤིག་ཨེ་ནི་ཞུས་ཏེ་ཐུགས་རྗེ་ཆེ།